မီးကတော့အထာကနဲ့စမ်းသောက်မှာဒုတိယရန်စောင်းမှုလေမယုံမှမဖြစ်ပါဘူး။တမီးခုပြောမယ့်ပုံမြင်လေးကတော့38ကြာမင်္ဂလာပုံမြင်များတဲ့ကချိုတာသောစကားနဲ့နွားလိမ်မှာဆိုရင်ပုံမြင်လေးပဲဖြစ်ပါရဲ့ရှင်။အားလုံးစောင့်မျှကြည့်ရှုကြပါ။လူနေပြီးတော့အခါကခန္ဓာရတိုင်းတပ်ကူဒီမှနေတဲ့ပုံနာတယောက်မှာနန္ဒီဝိတာလာလို့အမည်ပေးထားတဲ့နားထောင်ရှိတဲ့ကွယ်။ဒီပုံနာဟာနန္ဒီဝိတာလာကိုနွားပြင်းနဲ့သူ့သားရင်းကိုချစ်တာပေါ့ကွယ်။အစာရီစာကောင်းကောင်းကျွေးပြီးလူတစ်ဆိုင်နဲ့မွေးထားတာမို့ခွန်အားပလာနဲ့လည်းပြည့်စုံတာပေါ့ကွယ်။တနည်းရောနန္ဒီဝိတာလာနွားကစဉ်းစားမိတယ်။အေးတခင်ပုံနာကငါ့ကိုအငြင်းနဲ့ပြည့်စုံဆောက်ရှောက်လာခဲ့တဲ့ကျေးဇူးတွေကြီးလာပေးတယ်။အခုငါတခင်နဲ့အသက်ကြီးလာပြီမို့ငါတနည်းနည်းနဲ့ကျေးဇူးဆက်ရမယ်လို့တွေးမိတယ်။ဘူးကြီးပါတဲ့နှဲတရားကိုငါဆွေးနိုင်နေဆိုတာခေါင်းကြီးတက္ကသထင်းနဲ့အလောင်းကပြူပြီးငါနေအောင်ဆွဲပြလိုက်ရင်တော့ငါတခင်ဘယ်ကြိုက်အများကြီးရမှာပဲလို့တွေးမိတယ်။ဒါကြောင့်တတခင်ကိုအလောင်းစားကျူပြောတဲ့ကွယ်爸忘了那是讲了没准备的就欧美鬼那大爷哭了爸妈他家里了阿比你居然就那打包过我的天不能啊我当年的家吃下来都带着你们来我没有居然来呢没钱不该我没脱别人呢接触的阿婆娘呢你接触的路被路谁啊哦好比阿皮阿皮吧他在这头戏了没戏吧没过把路哭了鬼သတိကောင်းဝင်တကကလောစာဝါဒနာပါတယ်အဖေ။အဲ့အဖေနဲ့သူနဲ့လောစာတခုသွားလို့ပါ။ဆိုတော့မအောင်ပါမြေကအကျုံကဝင်ပြေးပါတယ်တဲစီတရားကိုအချီတွေဆွပြေးနေတယ်ပြောပြီးအတပြတ်တစ်ဆောင်လေးလောင်းဝင်ပါပဲ။မြေကကလည်းဟုတ်မလဲလို့ပါကွာ။ငါကမြင်းတန်နဲ့ပြင်းပြောလိုက်တာ။ဒါကစီတရားဆက်ဝစကူပေါက်တတလားကွာ။မနိုင်ဝင်ကြီးမလို့ပါနဲ့ကွာ။သွားမလားသွားပါဖေကအကျုံတန်းကိုဆွေးပါမယ်။မင်းကြောက်လို့ကြောက်လို့ရမှာအတက်ပြတ်တထောင်ရဖို့ကြာရခံရအောင်မှာကွာမင်းဘက်ကအာမခံရောငါအခုပဲတထေးပြီးသွားပြီအလောင်းသာတက်လို့လက်တော့မယ်လေသွားမှာတော့ဗျာအကျုံတာဝန်ယူပါမယ်နှစ်ပွေတပွေဘောင်းပွေကဲဒီကောင်ကငါ့ရှင်ပြေးပြန်ရရောက်အောင်လို့ဒီဘက်မှာတုံ့ပြန်ဝင်မယ်စိတ်ပြတ်မယ်တော့မထင်နဲ့မနေ့ပြန်ကြရင်ကြောက်ရပါအောင်ကြလာခဲ့ပဲဗျာစိတ်ကြစိတ်ကြကျုပ်လည်းရှုံးတော်များလို့ရှိရတယ်လေကုံတော့မယ်ဒါပေမဲ့မနေ့ပြန်ပြောကြရင်ကျုပ်လာပြောင်းလာခဲ့စိတ်ရှောက်အတူတူမများယူရအောင်တော့ဗျကောင်းပါပြီဗျာကဲသွားတော့ရအောင်ပြုသွားမယ်နော်အော်ဘုံနိုင်ပါလားမကိစ္စများရှိလို့လဲဗျာเทนะจ้องน่ะอะลองน่ะตะคู่ลงมะโหล่ะแม่เนี่ยอะลองซ้าสุยเนาะจุกก็มีมาอูยะบะโหลอะลองซ้าสุยจุกแม่มาจุกตานะนี่วิตละคือสิยอมล่ะสิบ่ะยามาแล้วปุ๋นได้เย็นๆไม่ดีไหนเนาะลูกยามนี่ต้องรู้ล่ะยะฮ่าเบ้ก็ย้อนมาเลยยะจุกตาก็เปล่าเลยแม่อาชีพเนี่ยกูติชีเลยซ้ายไหนเนี่ยยะคงมาเลยลงซ้ํามาอูยะซื้อเอาเลยยกเอาอูยะตื่นมาเดี๋ยวได้ยงดล่ะจุกก็ยงเลยยะပါလေခင်ဗျားမစွဲနိုင်ဘူးထင်လို့လားအကျံပြအတူတူထောင်းလို့ကြည့်ထားလိုက်ကဲရော့မနေ့ကကြာကြည့်ကြသေးတော့ဗျာပုံမလေးခေါင်းဝိတ်တကတထင်းနဲ့တော့ကြောင့်ထောင်းလောင်းသွားပြူးပြီးတဲစစ်တရားကိုဆွဲခိုင်းတည်းပုံနာဟာဂျီနော့တကယ်ရောလဲကိုဆွဲနိုင်ရလားမသိဘူးငါကြောင်းရင်တော့အဲ့ကြာတထောင်းကုံရကြီးရဲလို့ပြေးမိပြီးနန်နုဘူတာလာနွားကိုဒေါ်လာတကြီးနဲ့ရိုင်းရိုင်းဆိုင်ဆိုင်ပြောဆိုပြီးလဲကိုဆွဲခိုင်းတယ်ကဲကဲဘုန်းကြီးတင်ဖိန်ခေါ်လို့တုတ်လောင်းလာဘယ်လိုလဲတင့်နွားကတကယ်ရောဖွဲနိုင်လို့လားလဲဖီးကြောင်ကျုပ်ခြေတလန်းရွေးအောင်ဖွဲနိုင်လောင်းထားတဲ့တရားကြီးအားလုံးခုချက်ချင်းယူသွားဟုတ်ပြီလားဟေးတကယ်ပြောတာလည်းဟုတ်တယ်နန္ဒီဘုရားဆဲမဆွဲနိုင်ပါမှာမသိဘူးမရှိုးရင်တော့အတက်ပြတ်တော့အကျွေးတင်ပါလိမ့်ဟဲ့နန္ဒီဘုရားမင်းဒီလက်အစည်းတယောက်ကိုရစ်အောင်ဆဲနော်ဟဲ့ဆဲလीဆဲမကောက်ကျင်တယ်ဆဲလीဘာပေးကလည်းငိုက်ကြိုက်လိုက်ရတော့နောက်ဆုံးဆဲလမ်းငါသခင်ပုံသာ
不留皮蛋嘞，我把皮留了，高级点拿回去，谁送你啊？我咯，基督教信仰，特别爱亚巴族的张爱娜，一路爷爷在咱做，路我弟弟的路我们收过，其实眼里都没。嗨嘛，帅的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 ，
เนี่ยเฉาดีมวยอะไรนัวเนี่ยเลฟีเดียวเฟ้ยอะไรฟูลาลองนี่จุกกะตะขมิ้วตะนาลุอะไรแบบนั่นท้องนี่ไม่ต้องอะไรได้เนี่ยเก็บคู่ขมิ้วชมีเป็ดตะแบบนี้ปงน้าเลยตะเจ้าสองช่องอะไรสิ่งนี้นี่ละปอที่ย้อมมาเมนูไม่ตาละน้าอะเป็ดตะเด็ดตะเคี้ยนเลี้ยงสวยกันน้องอะบ้าจังตะนกู ยังมาก็จะต้องนัวลุสุยาได้ที่เงาปลาเหล่ากันยาเป้บุบาดเล่ลุไม่ได้บาดที่มันชีวิตจะน้องกูจะนั่งกับเจ้าสุบีไข่ลุเล่บุ๋มสวยอะไรลุนี่จุดเด็กเว้ยโซ่อะไรกันมาชี้อะไรจีน่าจะเกาอยู่ลุจุดตะทองเป็นยังไงงาเป็นลูกแกสยามมาเลยโอจีโอมาเนี่ยดูการ์ดย้ายเลยด่า เป้ยังไม่กล้ามุดละยังน่าเลยไม่กล้ามาละเป้แค่นั้นนี่มึงจะละมึงไม่รู้อันนี้เนี่ยเหงาดูการ์ดเป็นอะไรมามาเราเนี่ยมึงก็โกรธแม่ยังยิ้มขับพี่จิ้วสุดเลยอะล่ะคุณหรอมาจุดตะทองเป็นยังไงมาเป็นรู้สึกจังตานายมาเลยกว่าเป้จูเป้ร้องก็มาตัวก็ไม่รู้กว่ากูหืมคนนี้กันนี่แหละสิบยาบุษเซนเลยสิมึงไม่ใช่ร้องมาตัวทองเชื่อมากี่ดีไอ้เรื่องนี้ก็เป้เราไม่รู้ละเป้จูเขาสาวไปเกะอะจูเราเอามาอุดมกับกูละเป้อุดมไปกับกูบ้างเลยไ
ไม่ได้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 
နေရနော်ကျင်းနေပါဗျဒါပေမဲ့ဘယ်တော့မှဒုက္ခမပေးဘူးတဲ့အကျုံချွတ်ချွတ်တတ်တာစကားပြောဖို့လို့လုပ်ရနော်ဒီတစ်ခါပုံနာကြီးလဲအစကြ2000ကျင်းနေခေါဝိတ်တကတည်းကိုစိန်ခေါ်တဲ့တတိကလည်းဒီပုံနာအမှန်ကြီးရောင်းမြန်ကြီးလို့ဆိုပြီးအစကြ2000ရောင်းချစ်ထလိုက်တဲ့ချင်းတဲ့နေ့မှာတော့ပုံနာကြီးကနန္ဒဝိသလာနွားကိုချိုတာပြော့ကြောင်းကနဲ့ပြောပြီးသဲကိုဆွဲခိုင်းတဲ့နန္ဒဝိသလာနွားကလည်းသူ့တခင်ကိုကျေးဇူးဆက်လို့ဇာနဲ့ဆွဲလိုက်တာလက်စီတရားကိုတဟုန်နဲ့ဆွဲပါနိုင်တယ်ဟာပုံနာကြီးပါလားမလုပ်ပြန်တာတော့ဗျကျောင်းသားကဒီကလည်းစီတရားကိုတဟုန်နဲ့ဆွဲပြမယ်တဲ့ကြလာနောင်ချင်းနှောင်ထားတယ်ဟာဟာဆရာတထောင်ပေးရနေလို့နှောင်လာပေးရတာမကြည့်ပါဘူးဗျာခင်ဗျားလောက်မလားမလောက်လားပြောကဲကဲကဲတော့လောင်းနေနေရောအဲ့ဒါပြန်နဲ့ထောင်းကျုပ်ကခင်ဗျားပြရတဲ့ပြန်နဲ့ထောင်းလူချင်းလို့လောင်းတာမဟုတ်ပါဘူးနော်ကျုပ်ကလောင်းနေဖာကြီးမလို့ရင်နေနိုင်ဘူးဗျာဒါကြောင့်လောင်းရတာလက်ထဲမလိုက်ကြဤရလေးလောင်းပါဗျာကဲဖြေးတိုင်းရေဒီလဲအစစ်တရားကိုလဲမို့လဲလို့သဟုန်နဲ့ဆွဲပြတဲ့ဆက်မှာတားရေအတော်လာရဲ့ဘုံနာမျက်ချောက်ဖားတဲ့နွားကဖွဲနိုင်ပါဦးမေဟာဟာကဲဖြေးတိုင်းရေဖြေးတိုင်းရေခွန်အောင်လူအများနဲ့အောင်ပြတဲ့ဆက်မှာတားရေဖြေးတိုင်းရေကလေးမှာပါရေလဲစီတရားလေးကိုငါတကယ်မမှုပါဘူးအားခဲလို့ဆွဲတော့မယ်နောက်ဆုံးလိုက်ရှည်စွရအောင်အားကုန်တော့တစ်ခါဆွဲလိုက်မယ်လာလေရောဟဲတင်နိုင်ပါတယ်။နောက်နေ့ငွေ1000ယူလိုက်ပါတော့။နန်တိဝိတာလာကိုလည်းသူ့ကိုရောင်းပါလား။တိတ်တိတ်ပြီးပြပါမယ်ဗျ။မလုပ်ပါနဲ့တတိယ။ကျုပ်ကနားပြီမယ်။သားလို့ချစ်ကြပါဗျ။ခုနေ့ကကျုပ်စိတ်ပူပြီးဆဲဆုံပြီးတော့ကျုပ်ရှုံးရတာပါဗျ။ကျုပ်သားကကျုပ်ကိုဆုံးမလာပဲဗျ။ဒရိဖ်မင်းပဲလေ။ကျေးဇူးတည်တယ်ပြီး။ရင်ပါတယ်နန်တိဝိတာလာကို။ကျုပ်တပြန်1000ထည့်ပြီးဖူးချပါရယ်ဗျ။ရော့ရော့ကောင်းကောင်းမွေးပါဗျ။ကျွန်တော်တမန်ရတယ်ခင်ဗျာ။ငါ့ကိုစကြပါရ
ไม่ใช่แต่มาเลยแต่จะไปทางสุชาติไปใช่แต่มาก็เลยแต่จะง่ายสุชาติไปใช่เดี๋ยวฉันว่าเลยแต่จะง่ายสุชาติไปใช่ยอดเจ้ามาปุ่มน้าจีเลยหลังยึดชาชาเลยแต่จะนั่งห้องรู้เลยยะแล้วที่จะไปยึดจะดีอะไรนั่นนู่นจะลันน้อยตั้งงามมุ่งเลยมาปั้นน้ำมือกระเป๋าใส่ลุงลุงสุ่มเหยี่ยชิ้นนี้จะตีเก๋ปุ่มนี้เลี้ยวถ้าว่าเวกุยมองลิ้นมาเรื่อยๆเลย แล้วมุกจะมาแล้วจะเจ็บแต่ยาวสก้าแต่ยาวน้ำมันมาขายอ่ะแต่ที่สามีมองนุ่งสูงเลยแค่ถ้าเกิดลูกชุนละเวสูงเลยใจตัวหน้าตัวชุดตัวตาเจ้าสงสารจะไม่กลัวที่ลูกชุดตาอินทรีย์สาวเจ้าสงสารจะอะไรเนี่ยต้องมีอะไรจะพัฒน์เจ้ชีพมาเลยต้องใช้ชีพยามิงลาปมีนยาเอกะตาเลยมาสูงเลยปมีลิโก้จึงสอดตามมาหมดต้องอยู่ที่ชุดเจ้าสาวหลบเจ้าใจมีกองชุดอะไรไปเชียร์อาลงชุนนั้นจะมีจ้าอะไรเชียร์